ພີ່ນ້ອງ, ມື້ວານວັນຢຸດ Juneteenth ເປັນວັນສຸດສິ້ນສະຫຼອງເລີກທາດໃນອາເມລິກາ. ສະຖານທີ່ລາຊະການປິດ ແຕ່ເອກະຊົນຍັງເປີດຫາບໍລິການລູກຄ້າຢູ່ເລື້ອຍໄປ. ໂຕຂ້ອຍກໍບໍ່ໄດ້ໄປໃສ, ໄຂ້ຂຶ້ນມາຈາກໄຂ້ແລ້ວມາເຮັດວຽກນາຍພາສາຕໍ່. ມື້ນີ້ເວົ້າແປພາສາພໍລໍ ປານໝາວໍແລ່ນໄລ່ເດັກນ້ອຍຖີບຈັກກະຍານຜ່ານບ້ານ. ຂໍ້ແລກ ນ້ອງແຝກມາຫາໝໍ, ອີ່ແມ່ອີ່ພໍ່ເພິ່ນອຸ້ມມາຫາ. ທ່ານໝໍເພິ່ນກວດປະເມີນພັດທະນາການເວົ້າການຈາ, ຄວາມເຕີບໂຕຮ່າງກາຍ ແລະ ການໃຊ້ພາສາ. ລູກຫຼ້າເພິ່ນບໍ່ຢູ່ຊື່ໆ, ໝົດເວັນໝົດມື້ ຮ້ອງເຫຼັ້ນແລ່ນໄປມາ. ໝໍເດັກນ້ອຍກວດປະເມີນພຶດຕິກຳ ຖາມວ່າ ລູກແຝດເຈົ້າຫຼ້າເວົ້າໄດ້ຫຼາຍແລ້ວບໍ່? ບໍ່ເດ້ເຈົ້າ, ເຫັນແຕ່ລາວເວົ້າດາໆ, ລາວເອີ້ນຫາເປັນຄຳອອກມາໄດ້ຫຼາຍປານໃດ? ບໍ່ເດີທ່ານໝໍ, ລາວເວົ້າບໍ່ໄດ້. ພວກຂ້ອຍເຫັນໄວໆ ດາໆມາໆ. ແລ້ວຈະອ່ານໜັງສືໃຫ້ລາວຟັງບໍ່? ອັນນີ້ກໍພໍປະມານຢູ່ແຕ່ລະມື້ ແຕ່ພວກລາວບໍ່ຢຸດຢູ່ຊື່ໆ, ບໍ່ວາງມື ແລ່ນເຫຼັ້ນປີນໂຕະປີນເກົ້າອີ້. ແລ້ວຢູ່ບ້ານເຈົ້າໃຫ້ລາວເບິ່ງສະກຣີນບໍ່? ເອົາ ກໍເອົາໄວ້ລໍ້ໃຫ້ເດັກນ້ອຍຢູ່ນິ່ງໆ. ທຸກມື້ພວກຂ້ອຍເປີດທີວີຖິ້ມໄວ້ເວລາລູກແຝດໄຫວຕິງ. ສອງຄົນພີ່ນ້ອງປີນເປັນລິງໂຊຟາຕູ້ຕຽງຂຶ້ນກັນໄປ. ແລ້ວກິດຈະກຳທາງຮ່າງກາຍລາວເປັນຈັ່ງໃດ? ພວກເຈົ້າໄດ້ເອົາລູກອອກໄປຫຼິ້ນຂ້າງນອກບໍ່? ໂອ້ຍ ອັນນີ້ກໍບໍ່ຄ່ອຍໄດ້ອອກໄປພໍ້ ເພາະລູກຫຼ້າບໍ່ມັກພໍລໍ ບໍ່ມັກຂ້າງນອກ. ແລ້ວກິດຈະກຳໃນເຮືອນເຈົ້າເຮັດອີ່ຫຍັງທີ່ມັນສົ່ງເສີມພະລັງພັດທະນາການຮ່າງກາຍ ແລະ ພາສາ? ແລ້ວເດັກນ້ອຍຮູ້ຈັກເອີ້ນອັນນັ້ນອັນນີ້ວ່າ ຫຼື ປະຕິບັດຕາມຄຳສັ່ງຂອງພໍ່ແມ່ໄດ້ບໍ່? ບໍ່ເດີຄຸນໝໍ, ທີ່ຂ້ອຍຢາກຖາມ ເຮັດຈັ່ງໃດລູກຂ້ອຍຈະເຮັດຕາມທີ່ພວກຂ້ອຍບອກ? ບອກອີ່ຫຍັງ? ເພິ່ນມີແຕ່ຕະຄອກ ຕົບໂຕະ ກັດຕອບ, ຂ້ອຍບໍ່ຮູ້ຊິເຮັດຈັ່ງໃດ. ເຈົ້າຕ້ອງຝຶກໃຫ້ເດັກນ້ອຍມີສະມາທິ ແລະ ໃຫ້ຄວາມສົນໃຈເອົາຊິ ໜຶ່ງຕໍ່ໜຶ່ງ. ສອນຈົນເດັກນ້ອຍມັນລຶ້ງ, ເຊົາເປີດທີວີເພິ່ງເປັນສຽງແບັກກຣາວ ແລ້ວລົດເວລາສະກຣີນທາມໃຫ້ມັນດາວ. ຢ່າເພິ່ງຟ້າວລ້ຽງໃຫ້ມັນຕິດຈໍ. ພັດທະນາການເດັກນ້ອຍອາຍຸເທົ່ານີ້ໜໍ ໝໍຮ້ອງຂໍ, ພໍ່ແມ່ຕ້ອງຈັດການ. ຖ້າບໍ່ຮູ້ວ່າຈະຈັດການຈັ່ງໃດ, ໝໍມີໃຄສັກຄົນແນະນຳໃຫ້ມາຊ່ອຍ Occupational Therapy ບຳບັດເສົ້າຫຼອຍ, ແລ້ວເດັກນ້ອຍມັນຈະຄ່ອຍໆປ່ຽນພຶດຕິກຳ. ໜ້າທີ່ເພິ່ນເນັ້ນການກະທຳ, ຊ່ອຍສອນໃຫ້ເດັກນ້ອຍຈື່ຈຳວ່າຕ້ອງປະຕິບັດຕົນຈັ່ງໃດ. ຖ້າລາວຄຽດ, ສູນຮ້າຍຂຶ້ນໃສ່, ສອນຝຶກສະຫງົບຈິດໃຈໃຫ້ລາວອາລົມດີ. ແລ້ວເຈົ້າເອົາກິດຈະກຳບຳບັດນີ້ໄປໃຊ້ຖີ່ໆຢູ່ເຮືອນກັບລູກເຈົ້າ. ພຽນຝຶກປະຕິບັດສະໝ່ຳສະເໝີຢ່າເຊົາ, ພະຍາຍາມເອົາເພື່ອປະໂຫຍດຂອງທ່ານໃນອະນາຄົດ. ສ່ວນທັກສະພາສາລູກຊ້າ ບໍ່ມີບັນຫາ, ເຈົ້າຊ່ອຍລູກເຈົ້າໄດ້. ຈົ່ງປິດສຽງໂທລະທັດ, ຢ່າເປີດຖິ້ມໄວ້. ເນັ້ນໃສ່ໃຈເຮັດກິດຈະກຳໜຶ່ງຕໍ່ໜຶ່ງກັບລູກ. ຢ່າໃຫ້ສຽງແບັກກຣາວດັງຕະຫຼອດ, ເພາະມັນໄປມອດພັດທະນາການສະໝອງ. ເດັກນ້ອຍອາຍຸເທົ່ານີ້ບໍ່ຕ້ອງໃຫ້ຖືກກະຕຸ້ນຂອງການຮັບຂໍ້ມູນມາກເກີນໄປ. ໃຫຍ່ກວ່ານີ້ຄ່ອຍວ່າໃໝ່, ໃຫ້ໃສ່ໃຈແຕ່ຄວາມສົນໃຈໂຕຕໍ່ໂຕກັບລູກ. ແລ້ວວິທີຂະຫຍາຍຄຳສັບພາສາໃຫ້ລູກຖືກ, ພໍ່ແມ່ເວົ້າກັບລູກເປັນຄຳເປັນປະໂຫຍກສົມບູນດູໆ, ແລ້ວເສີມດ້ວຍການອ່ານໜັງສືໃຫ້ລາວຟັງ, ເນັ້ນທັກສະປັງໆ, ຖາມຕອບ, ເຊັກຄວາມເຂົ້າໃຈ. ຖ້າລູກນ້ອຍເວົ້າແລ້ວຟັງຄວາມໄດ້ ກໍໃຫ້ລາງວັນໄປເປັນແຮງເສີມຈູງໃຈໃນເຊີງບວກ. ຂໍ້ 2 ນ້າສາວບໍ່ສະບາຍ. ໂອ້ຍ ເຫຼືອຕົນຫຼາຍ, ໄຂ້ຫວັດໃຫຍ່ໄອບໍ່ຢຸດ, ຈຸກສຽດແໜ້ນໜ້າອົກ, ເຈັບທ້ອງສຸດ, ດຽວຮ້ອນດຽວໜາວບໍ່ຫຼຸດ, ວິນປວດຮາກ. ໝໍເທສພໍ້ລະບົບຫາຍໃຈອັກເສບ, ສັ່ງຢາເສບໄປກິນ, ຊົງລະລາຍຢູ່ເຮືອນ, ລ້າງມືດູໆ, ຂ້າເຊື້ອໂລກ, ຄອຍໝັ່ນເຕືອນ. ຮອດເຮືອນແລ້ວກິນນ້ຳຫຼາຍໆ, ນອນພັກໄປ. ຖ້າບໍ່ມີໄຂ້ຫຼັງ 24 ຊົ່ວໂມງ, ຫາຍໃຈໂລ່ງໂຈ້ງໄດ້ ສະແດງວ່າໄຂ້ໃກ້ຫາຍ. ລໍເວລາໃຫ້ໄວຣັສຫາຍບາຍໆ, ຈະສະບາຍໂຕ, ຮູ້ສຶກປົກກະຕິອີກເທື່ອໜຶ່ງ. ຂໍ້ຕໍ່ມາ ດາຍເອົາຫາຄົນໄຂ້, ແຈ້ງຜົນເທສ, ຜົນເລືອດໃຜໃຫ້ເພິ່ນຮູ້, ບາງຄໍໃຫ້ໂທໄປເຕືອນນັດໝໍພໍ່ຕູ້ ຫຼືໄປແຈ້ງທຸກຄູ່ທຸກຄົນໄຂ້ວ່າຕ້ອງກິນຢາຈັ່ງໃດ. ມີຂໍ້ໜຶ່ງເປັນຂໍ້ທາງກົດໝາຍ, ເຈົ້າໜ້າທີ່ອະທິບາຍບົດຮຽນໃຫ້ອ້າຍຜູ້ໜຶ່ງ, ສອນບົດບາດບຸກຄະລາກອນໃນສານໃຫ້ເພິ່ນລຶ້ງ, ເພິ່ນຈະໄດ້ເຂົ້າໃຈເວລາເຖິງຕົວເອງໄປຂຶ້ນສານ. Defendant ຄືຈຳເລີຍ ຫຼື ໂຕເຈົ້າ ທີ່ຄົນເຂົາກ່າວຫາວ່າເຈົ້າກະທຳຜິດ. ໜ້າທີ່ເຈົ້າຄືຖາມ ແລະ ຮ່ວມມືທຸກຊະນິດກັບທະນາຍທິດທີ່ສານເພິ່ນສັ່ງໃຫ້ວ່າຄວາມໃນນາມເຈົ້າ. Judge ຄືຜູ້ພິພາກສາ, ໜ້າທີ່ພາດູແລ, ກຳກັບເປັນປະທານ, ກຳນົດຕັດສິນປະກັນໂຕທ່ານ, ຟັງຄຳຕັດສິນສານຂອງຄະນະລູກຂຸນເພິ່ນ. Attorney ຄືທະນາຍຄວາມ, ມີສອງຝ່າຍທີ່ເຈົ້າຄວນຮູ້. Defense Attorney ທະນາຍຝ່າຍຈຳເລີຍຂອງພໍ່ຕູ້, ເພິ່ນຈະສູ້ວ່າຄວາມໃຫ້ເຈົ້າ. ຝ່າຍຕົງຂ້າມເອີ້ນວ່າໄອຍະການເຂດ ຫຼື ທ່ານເມດ District Attorney. ໜ້າທີ່ເພິ່ນເປັນຈັ່ງຊີ້, ວ່າຄວາມໂຈມຕີ, ຕັດສິນລົງໂທດໃຫ້ເຈົ້າມີຄວາມຜິດ. ເວລາວ່າຄວາມເພິ່ນເວົ້າຕາມຫຼັກຖານ, ຂໍ້ເທັດຈິງ ແລະ ພະຍານທີ່ນຳສະເໜີ. ຖ້າເຈົ້າເລືອກເປັນພະຍານໃນຄະດີຕົວເອງເດີ້, ໄອຍະການເຂດເພິ່ນວິເສດເຈີສອບຖາມຂ້າມຄວາມເຈົ້າໄດ້. ຕໍ່ໄປຄືພະຍານ witness ຜູ້ເຫັນເຫດການຈິງເທັດເພິ່ນບອກໄດ້. ຍົກຕົວຢ່າງ ເຈົ້າລັກຂະໜົມໃນຫ້າງໃຜ, ກ້ອງວົງຈອນປິດຈັບໄດ້ເປັນພະຍານໃນສານໂລດ. ສຸດທ້າຍຄື jury ຄະນະລູກຂຸນ ປະກອບດ້ວຍຄົນຂຸນຄົ້ນໃນ county. ທຳມະດາທະນາຍທັງສອງຝ່າຍເລືອກສີ່, ມັນຈະມີຜູ້ຕັດສິນຢູ່ 12 ຄົນ. ໜ້າທີ່ເພິ່ນມາຟັງຄວາມໃນສານ ແລ້ວສາບານວ່າຈະຕັດສິນຕາມຫຼັກຖານ, ລວມພິຈາລະນາຄຳຜູ້ເຫັນເຫດການ ວ່າເຈົ້າຈະເປັນຜູ້ກະທຳການຜິດ ຫຼື ເປັນຜູ້ບໍລິສຸດ. ສ່ວນວັນສຸກນີ້ບໍ່ມີອີ່ຫຍັງຫຼາຍ, ມີແຕ່ call ມາຫາໝໍໄປແບບປົກກະຕິ, routine check up ສ່ຳນັ້ນຕິ, ກວດພາຍໃນຜູ້ຍິງອີ່ຫຼີ, ເບິ່ງມົດລູກນົມນາງໄປ. ສຸຂະພາບທາລົກກໍດີ, ບາງຄົນງຽບມິດຊີລີ, ບໍ່ຮ້ອງໄຫ້ຫຼາຍເວລາໝໍສັກຢາ. ຜູ້ເຖົ້າບາງຄົນມີແຕ່ແອ່ວອ້ອນຫາ, ຂໍໃຫ້ຜູ້ຂ້າອາຍຸໝັ້ນຂວັນຍືນ. ບາງຄົນກິນຢາປະຈຳຫຼາຍພັນຫຼາຍໝື່ນ, ບອກໝໍມັນຝືນຢາກຈະເຊົາຢາ. ໝໍບອກປ່ຽນ lifestyle ຄວບຄຸມ diet ຊີ້ນ, ຮ່າງກາຍສົມທະວິນຄວບຄຸມເອົາ. ທີ່ນີ້ຂ້ອຍມີແຕ່ເຮັດວຽກໃຫ້ຄົນອື່ນ, ແລ້ວກໍລືມລື່ນໄປນັດໝໍໃຫ້ເຈົ້າຂອງ. ມາເຖິງເວລາທີ່ຂ້ອຍຕ້ອງໂທຈອງ ນັດພົບໝໍຟ້ອງບອກອາການຕົວເອງ. ພຸ້ນລະວັນຈັນຂ້ອຍໂທໄປ, ໂທໄປໃຜກໍບໍ່ຮັບມື້ນີ້. ມັນເປັນວັນຢຸດພໍດີ, ເຈົ້າໜ້າທີ່ເພິ່ນປິດທຳການສີ່ມື້. ຂ້ອຍບໍ່ດື້, ຄົນໄຂ້ລໍຊື່ໆໄດ້. ສຳລັບມື້ນີ້ຂໍໃຫ້ພີ່ນ້ອງໂຊກດີມີໄຊ, ຢ່າໄດ້ເຈັບໄດ້ໄຂ້, ມີພະລານາໄມສົມບູນຕະຫຼອດກາລະນານເທີ້ນ.